በስመ አብ ወወልድ ወመንፈስ ቅዱስ አሐዱ አምላክ። አመ 16 ለነሐሴ በዛቲ ዕለት ኮነ ተዝካረ ዕርገተ ሥጋሃ ለእግዝእትነ ማርያም ድንግል ወላዲተ አምላክ ውስተ ሰማይ። በአብ ወወልድ ወመንፈስ ቅዱስ ሓደ አምላክ። ዕለት 16 ነሐሴ በዛ ዕለት እዚኣ ተዝካር ናይ ዕርገተ ሥጋ ናይ ቅድስት ድንግል ማርያም ናብ ሰማይ ኮይኑ ይግበር። እስመ እምድኅረ ዕረፍታ ነበሩ ሐዋርያት እንዘ የሐዝኑ ወይቴክዙ በእንተ ተፈልጦታ እምኔሆሙ ወእምዘአስተርአዮሙ እግዚእነ ኢየሱስ ሎቱ ስብሐት። ወአሰፈዎሙ ከመ ሀለዎሙ ይነጽሩ ኪያሃ በሥጋ። ብሥጋ ዓሪፋ ምስ ተፈለየቶም ሥጋኣ ተወሲዱ፣ ይትክዙ ይሓዝኑ ነበሩ እሞ ጐይታ ድማ ከም ዘርእዮም ነገሮም። ወእንዘ ሀሎ ዮሐንስ ወንጌላዊ ይሰብክ ዘሀገረ እስያ አመ 16 ለወርኃ ነሐሴ ተመስጠ በመንፈስ ቅዱስ ኀበ ገነተ ትፍሥሕት ወርእዮ ለእግዚእ ኢየሱስ ክርስቶስ ሎቱ ስብሐት እንዘ ይነብር ኀበ ዕፀ ሕይወት ኀበ ሀለወ ሥጋሃ ለእግዝእትነ ማርያም። ወአዘዞሙ ለሰብዓቱ ሊቃነ መላእክት ይጸውዕዋ ለምድር ወይበልዋ ከመ ታውፅእ ሥጋሃ ለእሙ ንጽሕት። ወእሙንቱ ይቤልዋ ይኤዝዘኪ እግዚአብሔር ከመ ታውፅኢ ሥጋሃ ወላዲቱ ንጽሕት። ወሶቤሃ ወፅአ ሥጋሃ ለእግዝእትነ ማርያም እምውስተ መቃብር ዘታሕተ ዕፀ ሕይወት። ኣብ ትሕቲ ዕፀ ሕይወት ተቐቢሩ ዝነበረ ሥጋ ናይ ቅድስት ድንግል ማርያም ንኽትወፅእ ጐይታ ኣዚዙ። ብራእይ ድማ ቅዱስ ዮሐንስ ወንጌላዊ ዝኹሉ ተገሊጹሉ ይምልከት ነበረ። ብመንፈስ ቅዱስ ተመሲጡ ብራእይ ኸይዱ እሞ እቶም መላእኽቲ ኣዚዞም ነታ መሬት ድማ ነታ ሥጋ ንኽተውፅኣ ኣዘዝዋ። ወናዘዛ እግዚእነ ሎቱ ስብሐት እንዘ ይብል ንዒ ኀቤየ ወላዲትየ ፍቅርት ከመ አዕርገኪ ኀበ መንግሥተ ሰማያት ዘለዓለም። ወሶቤሃ አድነኑ ኩሎሙ ዕፀወ ገነት ወአዕረግዋ መላእክት ወሊቃነ መላእክት ሰማዕታት ወጻድቃን እንዘ ይሰግዱ ላቲ ወይሴብሕዋ ወይዌድስዋ። ንዓደይ ክብርቲ ናብ መንግሥተ ሰማያት ከዕርገኪ እየ ኢሉ ምስ ወሰዳ፣ እቶም ኣብኡ ዘለዉ ድማ መላእኽቲ ኩሎም ኣመስገኑ፣ ንዓኣ ወደስዋ። ወዳዊት ኣቡሃ ወደሳ በመዝሙር እንዘ ይብል ወትቀውም ንግሥት በየማንከ በአልባሰ ወርቅ ጽፉፍት ወኅብርት። ዳዊት እውን በቲ ናይ ቀደም መዝሙር ገይሩ እታ ንግሥቲ ሰብ የማንካ ደው ክትብል እያ፣ ብኽቡር ዝተጸባበቐ ልብሲ ተኸዲና። ወነበረት በየማነ ወልዳ ወአምላካ በዐቢይ ስብሐት ወእምድኅረ ዐርገት እንዘ ትነብር ዲበ ሰረገላ ኪሩቤል። ወተባረከ እምኔሃ ዮሐንስ ወንጌላዊ ወሰገደ ላቲ ወተመይጠ ወወረደ እምሰማይ ወረከቦሙ ለሐዋርያት ጉቡኣነ እንዘ የሐዝኑ ወይቴክዙ በእንተ ሥጋሃ ለእግዝእትነ ቅድስት ድንግል ማርያም። ወነገሮሙ ዘከመ ርእየ ወዘከመ ሰምዐ ወዘከመ አዕረጉ ሥጋሃ ውስተ ሰማይ በዐቢይ ስብሐት ወማሕሌት። እምበኣር ዮሐንስ ወንጌላዊ እቲ ምስጋና ኩሎም እናመስገንዋ ኣብ ክብሪ ብየማን ወዳ ዓሪጋ ምስ ረኣየ ተመሊሱ ንሃዋርያት ነገሮም፣ ዝሓዝኑ ዝነበሩ ነገሮም እሞ ከምቲ ዝረኣዮ ኮይኑ ምስ ነገሮም፣ ሓዘኖም ገደደ፣ ንሳቶም ስለ ዘይረኣይዋ ዮሃንስ ስለ ዝረኣዮ። ወእምዝ እንዘ ሀለዉ የሐዝኑ ናሁ አስተርአዮሙ እግዚእነ ኢየሱስ ክርስቶስ ሎቱ ስብሐት ወይቤሎሙ ሰላም ለክሙ ኦ ውሉደ ሰላም ለምንት ትቴክዙ በእንተ ሥጋሃ ለማርያም እምየ። ወናሁ ሀለወኒ ሊተ አርኢክሙ ኪያሃ በሥጋ ወይትፌሣሕ አልባቢክሙ። ወዘንተ ብሂሎ ዐርገ እምኀቤሆሙ ውስተ ሰማያት። ጐይታ ኢየሱስ ክርስቶስ ትሓዝኑ ዘለኹም ንምንታይ ኢኹም? ሰላም ንዓኹም ይኹን ኢሉ፣ ናይ ኣደይ ሥጋስ ከርእየኩም እየ፣ ትሕጐሱ ኢኹም ኢልዎም፣ ልቦናኹም ክሕጐስ እዩ ኢልዎም ናብ ሰማይ ወፀ። ወነበሩ ሐዋርያት ዓመተ ፍጽምተ ወሶበ ኮነ አመ 1 ለወርኃ ነሐሴ ይቤሎሙ ዮሐንስ ለሐዋርያት ንዑ ንጹም ክልኤተ ሰሙነ ዘንተ ወንስአሎ ለእግዚእ ኢየሱስ ክርስቶስ ሎቱ ስብሐት ከመ ይረስየነ ድልዋነ ወያርእየነ ሥጋሃ ለእግዝእትነ ማርያም ወላዲተ አምላክ እንዘ ትነብር በየማነ ወልዳ ፍቁር ወትትፌሣሕ ባቲ። ካብ ሓደ ዓመት ጸኒሖም እምበኣር ድሕሪኡ ዕለት 1 ነሓሰ ቅዱስ ዮሐንስ ንዑ እስቲ ክልተ ሱባኤ ንጹም ኢልዎም፣ ጐይታና ከርእየና ኢልዎም። ወይእተ አሚረ ጾሙ ወጸለዩ በከመ ይቤሎሙ ዮሐንስ። ወሶበ ኮነ አመ 16 ለወርኃ ነሐሴ በከመ ዛቲ ዕለት መሰጦሙ እግዚእነ ኢየሱስ ክርስቶስ ሎቱ ስብሐት ለኵሎሙ ሐዋርያት ኀበ ሰማይ ወርእይዋ ለሥጋሃ ለእግዝእትነ ማርያም እንዘ ትነብር በየማነ ወልዳ ፍቁር በዐቢይ ስብሐት ወሰፍሐት እደዊሃ ወባረከቶሙ ለሐዋርያት ቅዱሳን ለለ አሐዱ ወተፈሥሐት ነፍሶሙ ፈድፋደ። እምበኣር ዕለት 16 ነሓሰ ክኸውን ከሎ፣ በታ ዕለት ንሳ ጐይታ ንዓኣቶም ወሲዱ እቲ ዘሎ ክብሪ ብስጋኣ ንቅድስቲ ድንግል ማርያም ኣርኣዮም እሞ ዓብዪ ሓጐስ ተሓጐሱ። ወኮነ እግዚእነ ኢየሱስ ክርስቶስ ሎቱ ስብሐት ካህነ ላዕለ ሥጋሁ ቅዱስ ወእስጢፋኖስ ተልእከ ምስሌሁ ወዮሐንስ ይቤ ቁሙ በፍርሃት ወኵሎሙ ሐዋርያት ይቀውሙ ኀበ ምሥዋዕ ወኮነ ፍሥሐ ዐቢይ በውእቱ ጊዜ ዘኢኮነ ዘከማሁ ግሙራ። ስርዓተ ቅዳሴ ድማ ጐይታና ባዕሉ ፈጸመሎም። ወፈጺሞ እግዚእነ ስርዓተ ቅዳሴ መጠዎሙ ምስጢራተ ቅድሳት ወእምዝ ሶበ ተዐርግ እምቅድሜሆሙ እንዘ ትነብር ዲበ ሰረገላ ኪሩቤል ወሱራፌል ከመዝ ተናገራ ወይቤላ እግዚእነ ኢየሱስ ክርስቶስ ሎቱ ስብሐት ለእሙ እግዝእትነ ማርያም አዝዚዮሙ ለውሉድኪ ሐዋርያት ከመ ይስብኩ ውስተ ዓለም ተዝካረ ዕርገትኪ በዛቲ ዕለት። ነቶም ሐዋርያት እምበኣር ዕርገትኪ ይዛረቡ ኢሉ ኣዝዝዮም ኢልዋ ጐይታ ኢየሱስ ክርስቶስ ነዲኡ። እስመ ለኵሉ ዘይገብር ተዝካረኪ ወለዘይትዐቀብ ወይነሥእ ምስጢረ ቅድሳት በዛቲ ዕለት አነ እደመስስ ኵሎ ኃጣውኢሁ ወኢይሬእያ ለእሳት ግሙራ። እስመ ምሕረትየ ትረክቦ ለኵሉ ዘይገብር ተዝካረኪ ወይምህር ነዳያነ በስምኪ በዛቲ ዕለት ዘውእቱ ዕርገተ ሥጋኪ ውስተ ሰማይ። እምበኣር ቃል ኪዳን እውን ኣተወላ፣ ብስምኪ ዝጽውዕ ነዳያን እውን ዝረድእ መከራ ኣይርእን ክምሕረልኪ እየ ኢሉ ቃል ኪዳን ኣተወላ ጐይታ። ወትቤሎ እግዝእትነ ቅድስት ድንግል ማርያም ለእግዚእነ ሎቱ ስብሐት ኦ ወልድየ ናሁ ርእዩ በአዕይንቲሆሙ ወሰምዑ በእዘኒሆሙ ወነሥኡ በእደዊሆሙ ወርእዩ መንክራተ ካልኣነ ዐቢያነ። ወእንዘ ዘንተ ትትናገር እግዝእትነ ወሀቦሙ ሰላመ እግዚእነ ወተመይጡ ኀበ ደብረ ዘይት ዘፍሥሐ ዐቢይ። እምበኣር እዚ ሪኦም ኣለዉ፣ እዚ ኩሉ እውን ተገይሩሎም ኣሎ ወደይ ኢላ ንወዳ ኣመስገነቶ እሞ ንሱ ካብኡ ንደሓር እናተዛረበት ከላ ሰላም ሂብዎም ጐይታ ጸጋ ኣብዚሑሎም ናብ ደብረ ዘይት ተመሊሶም ብዓብዪ ሓጐስ። ኦ አኀውየ ፍቁራን ንሕነኒ ይደልወነ ከመ ንግበር ተዝካራ በፍሥሐ ወሐሤት እስመ ይእቲ ትነብር በእንቲአነ ኀበ ፍቁር ወልዳ ኵሎ ጊዜ። እምበኣር ንሕና እውን ወገናተይ ፍቱዋተይ በዓላ ክንገብር ይግባእ። ንሳ ናብ ጐይታ ትልምነልና እያ እሞ ንዓና። ወስብሐት ለእግዚአብሔር ኪያነኒ ይምሐረነ በትንብልናሃ ለእግዝእትነ ቅድስት ድንግል ማርያም ወበረከታ የሀሉ ምስለ ርእሰ ሊቃነ ጳጳሳት፣ ምስለ ኵሎሙ ጳጳሳት ኤጲስቆጶሳት ወምስለ ኵልነ ውሉደ ቤተ ክርስቲያን ቅድስት ጉባኤ ዘሐዋርያት ለዓለመ ዓለም አሜን። ምስጋና ንእግዚአብሔር ይኩን ምስ ኵሎም ኣገልገልቲ ናይ ቤተ ክርስቲያን ጳጳሳት፣ ኤጲስቆጶሳት፣ ቆሞሳት ኵሎም ምስ ኵላህና ደቂ ቤተ ክርስቲያን እውን ናይ ኣዴና ናይ ቅድስት ድንግል ማርያም ጸሎት ይሓልወና። ኣሜን። ሰላም ለሥጋኪ እግዚአብሔር ዘመሰጣ ከመ ተሀሉ በህየ ለማኅደረ ብርሃን በውስጣ ወለተ ካህናት ማርያም ፈጻሚተ ቃላ ቴውጣ አእዳወ ፍቅርኪ በላዕሌየ ውሱጣ ዕረፍተ መዓዛ ቅድወ ዘብዙኅ ሤጣ። ሰላም እብል ለዘበማሕፀና ተሥዕለ ዘሣረረ ምድረ ወሰማያተ በሰቀለ ማርያም እምድር አመ ተዐርግ ላዕለ ጸዳለ መብረቅ ቅድሜሃ ጸደለ ወበድኅሬሃ ወሀበ ነጐድጓድ ቃለ። ወሀበ ነጐድጓድ ቃለ። ወበዛቲ ዕለት ካዕበ ኮነ ፍልሰተ ሥጋሁ ለቅዱስ ጊዮርጊስ ሊቀ ሰማዕታት እምሀገረ ፋርስ ውስተ ሀገረ ልዳ በክብር። እስመ ኀብረ ፍልሰተ ሥጋሁ ምስለ ፍልሰተ ሥጋሃ ለእግዝእትነ ማርያም ድንግል። ወእንተዝ እለ ያአምሩ አፍቅሮቶ ኪያሃ ይስእሉ ሥዕሎ ምስለ ሥዕላ ከመ ይኩን መርሶ መድኃኒት ለእለ ይትማኅፀኑ በስሙ። በዛ ዕለት እዚኣ ድማ ናይ ቅዱስ ጊዮርጊስ ካብ ፋርስ ናብ ዓዱ ልዳ ስግኡ ዝፈለሰሉ ወይ ዝተወሰደሉ ዝተንቀሳቐሰሉ መዓልቲ እዩ። እዚ ድማ ምስ ናይ ስጋ ፍልሰት ናይ ቅድስት ድንግል ማርያም ብሓደ መዓልቲ ክኸውን ሰሚሩሉ ይፈትዋ ነበረ እሞ፣ ብዙሓት ድማ ስእሊ ናቱ ምስ ናታ እናገበሩ እዮም ዝስእልዎ። ወስብሐት ለእግዚአብሔር ወላዕሌነ ይኩን ምሕረት ወሣህል በጸሎቱ ለጊዮርጊስ ኃያል ወመስተጋድል ለዓለመ ዓለም። ምስጋና ንእግዚአብሔር ይኹን፣ ኣብ ልዕሌና ድማ ምሕረቱ ጸሎት ናይ ቅዱስ ጊዮርጊስ ኣብ ልዕሊ ኩላህና ይኹነልና። ሰላም ለጊዮርጊስ ተውላጠ ጻማሁ ወሕማሙ እንተ ተለዓለ ሞገሰ ስሙ በፍልሰትኪ ድንግል ዘተተወስሐ ፍልሰታ ዓጽሙ እንዘ ይብል ሶበ እጼሊ ኀቤሃ ቀዲሙ ምስለ ፍልሰትኪ ይደምረኒ እሙ። ወበዛቲ ዕለት ኮነ ሰማዕተ ጊጋር መስፍነ ሶርያ። ምክንያተ ስምዑሰ እንዘ ሀሎ እግዚእነ ውስተ ደብረ ሊባኖስ አመ ተሰደ ምስለ እሙ እግዝእትነ ማርያም ድንግል ሰሚዖ ሄሮድስ ለአከ ሐራሁ ይዕግትዎሙ ወይቅትልዎሙ ወጊጋር አግሐሶሙ እምህየ ኢይርከብዎሙ ሐራ። እዛ ዕለት እዚኣ ድማ ጊጋር ዝተባህለ ሰማዕት ዝኾነሉ መዓልቲ እዩ። ናይ ሶርያ፣ ኣብ ሶርያ ዝነበረ። እዚ ድማ ከምዚ እዩ እቲ ሰማዕትነቱ። ጎይታና ኣብ ስደት ግዜ ደብረ ሊባኖስ ኣብ ዝነበረሉ ሰዓት ምስ ኣዲኡ ምስ ቅድስቲ ድንግል ማርያም ሄሮድስ ነዚ ሰሚዑ ክዓግትዎም ኣብኡ ከባቢ ክቐትልዎም ኣዘዘ እሞ፣ እዚ ጊጋር ዝበሃል ግን ሓቢኡ ከይረኽብዎም ገበረ። ወበእንተዝ ተምዐ ሄሮድስ ወአኀዞ ለጊጋር ወኮነኖ ኩነኔ ጽኑዐ ወመተረ ኩሎ መላልያቲሁ። ሄሮድስ ድማ ብዙሕ መከራ ኣብጺሑ ቀተሎ። ነዚ ኣካላቱ እናቆራረጸ ንጊጋር ቀተሎ። ወእምዝ አስተርአዮ እግዚእነ ኢየሱስ ክርስቶስ ሎቱ ስብሐት ወወሀቦ ኪዳነ ለዘይጼውዕ ስሞ ወይገብር ተዝካሮ ወለዘይጽሕፍ ገድሎ። ወእምዝ መተሩ ርእሶ በሰይፍ ወተከለለ በሠለስቱ አክሊላት። ጎይታ ኢየሱስ ክርስቶስ እውን ተገሊጹሉ እምበኣር ቃል ኪዳን ኣተወሉ፣ ብስሙ ጽውዕ ዝክሪ ነዳይ ዝገብር ኢሉ ቃል ኣትዩሉ እሞ ኣክሊላት ካብ ሰማይ ተቐበለ፣ ሰለስተ ኣክሊል ምስ ተሰየፈ ማለት እዩ። ወስብሐት ለእግዚአብሔር። ኪያነኒ ይምሐረነ በትንብልናሁ ወበረከቱ የሀሉ ምስሌነ ለዓለመ ዓለም አሜን። ሰላም፣ ምስጋና ንእግዚአብሔር ይኹን። ንዓና እውን ብልመንኡ ይምሓረና፣ በረከቱ እውን ኣብ ልዕሊ ኩላህና ትኹን ዘለዓለም አሜን። ሰላም ለከ መስፍነ ሶርያ ጊጋር እንተ አምተረከ ሄሮድስ ለኀበ ብዙኅ ምታር እስመ ተካየደከ ለከ እግዚአብሔር ከመ ይድኅን ብእሲ በዕለተ ኩነኔ ወጻዕር ተዝካረ ዚአከ ዘገብረ በምድር። ምስጋና ንኣብን ንወልድን መንፈስ ቅዱስን ይኹን ሎምን ዘለዓለምን አሜን።